ܫܠܡܐ ܠܘܟܘܢ ܝܠܘܦ̈ܢ ܚܒܝܒ̈ܐ ܕܣܕܪܐ 11 ܝܘܠܦܢܝܐ. ܐܢܐ ܡܕܪܫܢܐ ܗܘܠ ܝܩܘܬ، ܬܦܩܢ ܒܝܘܟܘܢ ܡܩܪܝܒܢܘܟܘܢ ܚܕܟܡܐ ܕܪܫܐ ܠܟܘܪܣܐ ܬܪܝܢܝܐ ܡܢ ܕܐܗܐ ܣܕܪܐ. ܡܫܪܚ ܠܗ ܒܘܬ ܦܣܘܩܐ ܫܒܝܥܝܐ ܕܝܠܗ ܒܘܬ ܒܟܝܪܬܐ. ܒܟܝܪܬܐ ܐܝܬܠܢ ܪܒܐ ܐܕܫ̈ܐ ܡܢܗ، ܩܕܡܝܐ ܡܕܟܪܚ ܓܘܢܐܝܬ ܡܕܟܘܪ ܠܢ ܒܘܬ ܩܕܡܝܬܐ. ܐܡܪܐ ܚܒܫܐ ܡܠܟܘܬܐ ܕܩܕܡܝܬܐ ܥܠ ܟܢܘܫܬܐ ܙܢܢܝܬܐ ܡܢ ܒܪ̈ܝܐ ܚܝ̈ܐ ܫܪܝܪ̈ܐ ܕܟܘܪܬܐ، ܘܐܢܝ ܕܣܦܝܩܐ ܝܠܗ ܠܙܩܘܪ̈ܐ ܫܪܝܪ̈ܐ. طبعا ܐܢܝ ܕܝܠܝܬ̈ܐ ܐܚܘܢ ܡܘܕܟܪ ܠܗ ܓܘ ܦܣܘܩܐ ܪܒܝܥܝܐ ܡܢ ܡܠܟܘܝܬ̈ܐ ܕܝܘܚ ܡܘܕܟܝܪܐ ܠܗ. ܐܡܝܪܢ ܐܫܬܐ ܡܠܟܘܝܬ̈ܐ ܐܝܬܠܢ ܡܢ ܒܟܬܪܝܐ ܥܬܝܩܬܐ ܘܫܪܝܪܬܐ، ܐܝܬܠܢ ܒܟܝܪܬܐ، ܚܪܬܐ ܒܫܩܠܚ ܦܛܪܝܬܐ ܘܝܥܝܬܐ ܘܚܝܘܬܐ. ܗܕܝܐ ܩܕܡܝܬܐ ܒܐܡܪܐ ܝܘܚ ܠܗ ܝܠܗ ܡܢ ܒܪ̈ܝܐ ܫܪܝܪ̈ܐ ܕܓܪܘܡܐ، ܐܝܢܐ ܒܨܪܝ ܠܙܩܘܪ̈ܐ ܫܪܝܪ̈ܐ، ܘܦܠܓܚ ܠܗ ܒܟܝܪܬܐ ܒܬܟܠܬܐ ܥܠ ܚܕܟܡܐ ܐܘܪ̈ܚܬܐ. ܡܨܚ ܦܠܓܚ ܠܗ ܝܠܗ ܩܐ ܐܘܪܚܐ ܕܬܪܣܝܬܝ. ܡܨܚ ܣܢܕܚ ܥܠ ܬܪܣܝܬܝ ܩܕ ܡܨܚ ܦܠܓܚ ܠܗ ܩܕܡܝܬܐ. ܕܐܟܝ؟ ܒܚܠܬܐ ܒܟܝܪܬܐ. ܡܨܚ ܦܠܓܚ ܠܗ حسب ܬܪܣܝܬܝ ܕܝܠܗ ܝܢ ܝܬܢܝ ܬܪܣܝܬܐ، ܝܢ ܠܐ ܝܬܢܝ ܬܪܣܝܬܐ، ܝܢ ܡܙܝܕܚ ܐܟܐ ܚܕ ܡܢܕܝ ܐܚܪܢܐ ܬܠܝܬܝܐ ܝܡܪܚ ܠܗ ܠܡܨܢ̈ܐ، ܝܥܢܝ امتصاصية. ܐܢܝ ܬܠܬܐ ܐܘܪ̈ܚܬܐ ܕܬܪܣܝܬܐ ܡܨܚ ܡܦܠܓܚ ܠܗ ܒܟܝܪܬܐ حسب ܕܐܢܝ ܬܠܬܐ ܐܘܪ̈ܚܬܐ. حسب ܕܐܢܝ ܡܨܚ ܡܦܠܓܚ ܠܗ ܠܬܠܬܐ ܟܢܘܫܝܬ̈ܐ ܕܝܠܗ ܩܕܡܝܬܐ ܝܢ ܒܪ̈ܝܐ ܕܡܝܢ̈ܐ ܒܚܝܘܐ، ܐܢܝ ܕܝܠܗ ܒܪ̈ܝܐ ܠܐ ܝܬܢܝ ܬܪܣܝܬܐ ܩܕܡܝܬܐ، ܘܫܢܬܐ ܝܢ ܒܪ̈ܝܐ ܕܡܝܢ̈ܐ ܒܝܥܝܬܐ، ܐܢܝ ܕܝܠܗ ܠܐ ܝܬܢܝ ܬܪܣܝܬܐ، ܒܚܠܬܐ ܝܬܢܝ ܬܪܣܝܬܐ. ܐܝܢܐ ܦܛܪܝܬܐ ܐܢܝ ܝܠܗ ܠܐ ܫܪܝܪ̈ܐ، ܦܛܪܝܬܐ ܠܐ ܫܪܝܪ̈ܐ، ܝܢ ܒܪ̈ܝܐ ܕܡܝܢ̈ܐ ܒܦܛܪܝܬܐ، ܐܢܝ ܝܠܗ ܠܡܨܢ̈ܐ، ܐܝ ܕܬܠܬܐ ܕܡܘܙܝܕܐ ܠܢ ܕܐܡܝܪܢ ܝܠܗ ܠܡܨܢ̈ܐ. ܦܐܢܝ ܬܠܬܐ ܐܕܫ̈ܐ ܝܢ ܐܢܝ ܬܠܬܐ ܟܢܘܫܝܬ̈ܐ ܡܘܕܫܢܝ ܠܢ ܓܘ ܒܟܝܪܬܐ حسب ܬܪܣܝܬܝ ܕܝܗ. ܣܘܓܐ ܕܒܟܝܪܬܐ، ܐܢ ܐܬܚ ܚܙܚ ܕܝܠܝܬ̈ܐ ܕܝܗ، ܒܐܡܪܐ ܠܢ ܣܘܓܐ ܕܒܟܝܪܬܐ ܝܠܗ ܚܕܢܝܐ ܕܟܘܪܬܐ، ܘܪܒܘܬܐ ܝܠܗ ܣܓܝܐ ܕܓܪܘܡܐ، ܚܕܟܡܐ ܡܢܝܗܝ ܒܐܡܪܐ ܠܢ ܝܠܗ ܣܓܝܐ ܕܓܪܘܡܐ، ܕܐܝܬ ܒܟܝܪܬܐ ܚܐܪ̈ܐ ܓܘ ܡܚܕܘܪ̈ܐ ܡܝܝ̈ܐ ܝܢ ܥܦܪܐ ܪܛܝܒܐ، ܘܚܝܝ ܚܕܟܡܐ ܐܚܪ̈ܢܐ ܡܬܛܦܠܢ̈ܐ ܝܢ ܡܬܟܦܠܢ̈ܐ ܥܡ ܒܪ̈ܝܐ ܚܝ̈ܐ ܐܚܪ̈ܢܐ، ܝܢ ܐܡܝܪܢ ܐܝܟܐ ܡܨܝ ܚܝܝ، ܡܐܟܐ ܡܨܚ ܝܕܥܚ ܠܗ ܕܝܠܗ ܕܚܝܝ ܓܘ ܡܚܕܘܪ̈ܐ ܡܝܝ̈ܐ ܝܢ ܥܦܪܐ ܪܛܝܒܐ ܝܢ ܡܬܛܦܠܢ̈ܐ ܝܢ ܡܬܟܦܠܢ̈ܐ ܥܡ ܒܪ̈ܝܐ ܚܝ̈ܐ ܐܚܪ̈ܢܐ. ܘܙܝܥܝ ܒܟܝܪܬܐ ܒܡܨܥܬ ܬܠܝܦ̈ܐ، ܐܝܐ ܙܘܥܐ، ܕܐܟܝ ܡܨܝ ܙܝܥܝ، ܐܢ ܒܘܩܪܢ، ܐܡܪܚ ܡܢ ܒܝܕ ܬܠܝܦ̈ܐ، ܝܢ ܫܒܛ̈ܐ، ܝܢ ܐܩܠܐ ܟܕܘܝܐ، ܝܢ ܒܙܘܥܐ ܕܫܪܥܬܐ، ܫܪܥܬܐ ܝܥܢܝ انزلاقي، ܝܥܢܝ ܓܪܬܐ ܕܟܐ ܩܪܚ ܠܗ. ܐܝܢܐ ܦܪܝ، ܦܪܝܬܐ ܕܝܗ ܦܪܝ ܐܡܪܚ ܠܗ ܒܐܘܪܚܐ ܠܐ ܓܢܣܝܬܐ. ܣܘܓܐ ܕܒܟܝܪܬܐ ܟܐ ܦܪܝ ܒܐܘܪܚܐ ܠܐ ܓܢܣܝܬܐ. ܐܝܐ بالنسبة ܕܚܕܟܡܐ ܕܝܠܝܬ̈ܐ ܚܕ ܡܝܕܥܬܐ ܟܪܝܬܐ ܠܒܟܝܪܬܐ، ܘܐܬܚ ܕܝܗ ܡܕܟܪܚ ܩܕܡܝܬܐ. ܗܕܝܐ ܐܝ موضوع ܕܝܢ ܝܗܘܐ ܒܘܬ ܒܟܝܪܬܐ، ܕܝܗ ܒܐܬܚ ܡܕܟܪܚ ܩܕܡܝܬܐ. ܐܡܪܐ ܕܝܠܝܬ̈ܐ ܓܘܢܝ̈ܐ ܠܩܕܡܝܬܐ. ܩܕܡܝܬܐ ܡܘܕܝ ܝܠܗ؟ ܩܕܡܝܬܐ ܝܠܗ ܒܪܝܐ ܚܝ̈ܐ ܡܪܘܪܘܢ̈ܐ ܚܕܢܝܐ ܕܟܒܪܬܐ، ܘܣܘܓܐ ܝܠܗ ܠܐ ܝܠܗ ܝܬܢܝ ܬܪܣܝܬܐ. ܡܪܘܪܘܢ̈ܐ ܚܕܢܝܐ ܕܟܒܪܬܐ، ܣܘܓܐ ܠܐ ܝܬܢܝ ܬܪܣܝܬܐ، ܘܒܠܥܝ ܠܕܩܬܬܐ ܙܥܘܪ̈ܐ ܝܢ ܟܘܪܬܐ، ܘܦܝܫܝ ܫܪܝܐ ܐܢܝ ܕܩܬܬܐ ܓܘ ܬܘܪܥܬܐ ܬܘܪܣܝܬܐ، ܒܐܬܚ ܫܩܠܚ ܠܗ ܐܝܟ ܦܪܡܣܝܘܡ، ܒܚܙܚ ܐܝܬܠܗ ܬܘܪܥܬܐ ܬܘܪܣܝܝܐ، ܐܢܝ ܡܢܕܝܢ̈ܐ ܕܝܠܗ ܒܠܝܥܐ ܠܗ ܓܘܗ ܦܝܫܝ ܕܪܝܣܐ، ܓܪܝܣܐ. ܝܠܗ ܚܠܝܠܘܬܐ، ܐܢܝ ܬܘܪܥܬܐ ܬܘܪܣܝܐ ܐܡܪܐ ܝܠܗ ܚܠܝܠܘܬܐ ܟܪܝܚܐ ܒܚܠܒܐ، ܚܒܫܝ ܥܠ ܐܢܙܝܡ̈ܐ ܓܪܘܣܐ. ܐܢܝ ܐܢܙܝܡ̈ܐ ܓܪܘܣܐ ܐܢܝ ܝܠܗ ܡܒܫܪܝ ܗܘܠܐ ܬܘܪܣܝܐ ܕܗܘܝ ܓܘܗ. ܚܝܐ ܪܒܐ ܡܢ ܐܕܫ̈ܐ ܕܩܕܡܝܬܐ ܚܐܪ̈ܐ ܓܘ ܡܚܕܘܪ̈ܐ ܡܝܝ̈ܐ ܝܢ ܥܦܪܐ، ܘܪܒܐ ܡܢ ܐܕܫ̈ܐ ܛܦܣܢܝ ܬܠܝܐ ܚܝܘܬܢܝܐ. ܐܢ ܚܕ ܒܘܩܪܢ ܚܝܝܬܐ ܕܝܗ، ܐܡܪܚ ܝܠܗ ܕܚܝܝ ܓܘ ܡܚܕܘܪ̈ܐ ܡܝܝ̈ܐ، ܝܢ ܥܦܪܐ ܘܝܗܘܝ ܗܪ ܗܕܟܐ ܐܕܫܐ ܡܢ ܬܠܝܐ ܚܝܘܬܢܝܐ. ܬܠܝܐ ܚܝܘܬܢܝܐ ܝܗܘܝ ܐܝܟ ܡܒܘܥܐ ܩܕܡܝܐ ܠܬܘܩܦܐ ܓܘ ܛܟܣܐ ܡܚܕܘܪܝܐ ܡܝܝܐ. ܩܐ ܒܪ̈ܝܐ ܚܝ̈ܐ ܐܚܪ̈ܢܐ ܕܐܬܝ ܬܪܣܝ ܐܠܝܗܝ ܕܝܗܝ، ܦܝܫܝ ܐܝܟ ܡܒܘܥܐ ܕܬܘܩܦܐ ܕܐܟܠܝ ܠܗ.